อารมณ์ไม่กล้าบ้าเช่นคุชิสูชาแนลเลียนในวิดอเป็นเลจูสูไลปาร์เนาะดีในวิดีโอเลก้าดอคุสุเมียปิอาทาร์เรไอทูนี่ดีเพดานกวนเลโก้มีอาวิปิบาเมเนาะสุเมียก้าดอเป็นอย่างเลทูทาร์บาร์เนาะดีไอเลโก้ทูบุตรสุยินดีท้ายไอทูชิลูคอร์เรชิโก้ต้องพิทาร์บาร์เรชิก้าดอเลลงกงบาร์เนาะอันไซก้าดอนี่ระดมังอาตงมะฮอตงมิลลิเมตรใจตาโก้ต้องพิลูยาบาร์เนาะတကယ်လို့စမြပြောသွားတဲ့ကုံချမ်းနဲ့ခြေလုံးတွေမာယူအပ်ပေးခြင်းနဲ့ဆိုရင်တော့ခူချေစုဟမ်မေရှော့ဖေးမှာမာယူအပ်ပေးလို့ရပါတယ်နော်။ထိုင်းပင်နေရာမှာဆိုပို့ပါတယ်။အိတ်ထိုးတော့မယ်ဆိုရင်စမြတို့ခြေရွေးမှန်ဖို့လိုပါမယ်နော်။အရန်ပြောတဲ့ခြေကိုသုံးမယ်ဆိုရင်အိတ်ကရွေးကြပြီးတော့သုံးလုံးမရဖြစ်မှာဆိုလို့ပါနော်။ဒါကြောင့်အိတ်ထိုးတော့မယ်ဆိုရင်ခြေလုံးကိုတည်တည်ချာချာယူဝဲပြီးထိုးပါလို့ကြံပေးပါရစေနော်။โอเคถ้าဆိုရင်ဒီအိတ်လေးကိုဘယ်လိုထိုးမလဲဆိုတာစာလိုက်ကြရအောင်เนาะပထမဆုံးဆူမြတ်တို့ခြေကင်နီးအကင်နီးကင်ပြီးလို့ရှိရင်ဖွင့်မီ18ခါထိုးမယ်เนาะ18ခါဖွင့်တဲ့နှစ်3 4 5 6 9 109 10 11 12 13 14 15 16 17 18ဖို့မီ18ခါထိုးပြီးလို့ရှိရင်ဆွမြတ်တို့ဒီနေရာမှာခြိထွက်နေတဲ့ပေါက်မဟုတ်ပဲဒုတိယပေါက်ကနေပြီးတော့တိုင်တူထိုးပါမယ်တိုင်တူ1တစ်ပေါက်မှာတစ်ချက်စီနဲ့တိုင်တူ2တိုင်တူ3တိုင်တူ4တိုင်တူ5တိုင်တူ4တွေ18ခါပြီးအောင်ပြန်ထိုးလာမယ်เนาะအဆုံးကိုရအောင်โอเคเนาะဒီမှာတိုင်တူဆွမြတ်တို့ထိုးလာတာတိုင်တူ18ခါပြီးပြီဆိုရင်ဒီနေရာမှာဖော့မီတစ်ချက်တက်ပြီးတော့ပြန်လှည့်မယ်ဖော့မီတစ်ချက်တက်ပြီးတော့ပြန်လှည့်ပြီးတော့တိုင်တူ18ခါပြန်သွားမယ်ဟိုဘက်ကိုနော်ဒီအခုဆွမြတ်တို့လုပ်နေတာကဒီအိတ်ရဲ့အောက်ဖင်လေးပေါ့နော်အောက်ဘက်ပိုင်းလေးဒါမျိုးဒီဘက်ကိုတိုင်ထိုးထိုးလာတဲ့ချိန်မှာအတ်ထက်လိုက်ပြီးဆိုရင်ဒီလိုမျိုးအတ်ထဲမှာနှစ်ခုဖြစ်နေအောင်ထည့်ရမယ်နော်တချမ်းတည်းထိုးပြီးသွားမှဆိုလို့ပါနော်တချမ်းတည်းမဟုတ်ဘူးဒီလိုမျိုးနှစ်ခုစလုံးထည့်ပြီးတော့ထိုးသွားရမယ်နော်ဒါဆိုရင်ဒီဘက်ကို18ခါပြီးအောင်ပြန်ထိုးလာပါနော်။ Okay เนาะဒီမှာဆွမြတ်ထိုးလာတာနံပါတ်1အတန်းမြောက်ပြီးပြီနော်။18ခါပြန်လာတယ်။ဒါဆိုနံပါတ်3ကိုတက်ဖို့အတွက်လည်းဖွင့်ပြီးတစ်ချက်ထိုးမယ်။ပြီးရင်ဒီတိုင်းပဲပြန်သွားမယ်18ခါ။18ခါ။နော်။ဒီတိုင်းပဲ18ခါဟိုဘက်ကိုရောက်အောင်ပြန်သွားမယ်ဒီလိုမျိုးသွားပြန်လာပြန်ဆွမြတို့ဒီ60နဲ့8တန်းပြီးအောင်ထိုးပါเนาะသွားလိုက်လာလိုက်သွားလိုက်လာလိုက်18ထိုးဖွင့်မီတစ်ချက်တည်းပြန်လာ18ထိုးဖွင့်မီတစ်ချက်တည်းပြန်လာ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 အကုန်လုံး60နဲ့8တန်းရအောင်ထိုးပေးပါเนาะ60နဲ့8တန်းပြီးပြီဆိုရင်ပြန်ကြည့်ပါเนาะဒီမှာဆွမြတို့ထိုးလာတာ60နဲ့8တန်းเนาะ60နဲ့8တန်းရသွားပြီဆိုရင်ဒီပုံစံလေးရမယ်ဒီပုံစံလေးရမယ်ဆိုရင်ဆွမြတ်တို့ကဒီတန်းမှာသူ့ကိုဝိုက်ပြီးတော့ထိုးသွားလိုက်မယ်နော်ဖွင့်မီတစ်ချက်တက်မယ်ဖွင့်မီတစ်ချက်တက်ပြီးလို့ရှိရင်ဒီနဘေးကနေပြီးတော့ထိုးသွားတော့မယ်ဒီတစ်ပြန်ပတ်မယ်ပေါ့နော်ပပတ်လည်းလုံးပြန်ထိုးမယ်ဒီတစ်ဆိုတဲ့နေရာလေးမှာပထမဆုံးတစ်ခုကိုမှတ်ချက်လေးနဲ့မှတ်ထားပေးနော်တစ်ဒီလိုရှိရင်ဒီတံတန်းမှာတထိုင်တထိုင်နဲ့လှလှလေးရအောင်ထိုးသွားပေးပါ1 2 4 5အဲ့လိုမျိုးเนาะတစ်ဖက်မှာဒီတံတန်းမှာတထိုင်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 နဲ့ဒီအဆုံးထိရအောင်ထိုးလာမယ်เนาะโอเคเนาะဒီမှာအစမြထိုးလာတာတိုင်ထိုးလေးတွေနဲ့ထိုးလာတယ်เนาะဒီဆုံးကိုရောက်ပြီဆိုရင်68ခုရှိတယ်เนาะ68ခုရှိပြီဆိုရင်ဒီထောက်ကိုရောက်ပြီဆိုရင်လဲဆွမြတ်တို့ကပုံမှန်တိုင်းပဲတစ်ပေါက်မှာတစ်ချက်စီနဲ့ပြန်ထိုးသွားမယ်ဒီလို1 2အဲ့လို3အဲ့ဒါဆိုသဘောပေါက်တယ်เนาะ3ဒီတိုင်းထိုးလာမယ်ပြီးရင်ဒီဘက်ကိုရောက်ရင်လဲတိုင်တူပြန်ထိုးလာမယ်
ดีน้ากูยาวปีโซยินเลยเปลี่ยนไว้ลำเองดีน้าที่ยาวเอาทูลาบานอ่ะปีเปลี่ยนจริงเนาะดีมาสมัยดูเป็นอะไรดีสองกูยาวปีเนาะสามมาเจอพี่อะไรลูกมาเจอใช่ท่าเรียนเนี่ยกูยาวปีเนาะมาเจอใช่ท่าเรียนเนี่ยยาวปีโซยินปงมาได้สมัยดูก็ดีน้ามาตะคู่ปูเนี่ยลูกเข้าใจยังเลยไหมเอ็ดอาจารอเลยสมัยดูเช้าก็ดีมาเช้าก็เลยลูกเลยไหมโซยินดีมาตายเลยจะตายลูกมีผิดตัวเลยสมัยดูก็ด่ากูมาทบุเนาะเอ็ดอาเลยผมเนี่ยมาจารุปีดีปอดได้เส้นมาถ้าการนับแปดเจ็ดสูบไปไล่แม่นอกท่านนับแปดนี่กูเล็บพ่อมีแต่เช็ดแต่ไปลุชิ่งดีลมิวดีอันนี้เป็นแม่ดีเนี่ยมามาเจลิชิ่งทำแม่เนาะนับแปดเจ็ดคู่มาพี่เองสมัยดูแต่พ่อมาแต่เช็ดแต่เช็ดเนี่ยเป็นเลยเปลี่ยนแปดตัวแม่ลุลุลิพี่ตัวพี่เนาะสาขาเนี่ยลิลิชาทาบีบีสุดอ่ะดิลมิโอแต่บ้านมาแต่บ้านมาแต่เช่แต่เช่เนี่ยตั้งดูเรื่อยๆทุลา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 บีดีกูเลยทุลาบีดีส่งกูอย่างนี้จะขาดเปลี่ยนจีไหมเนาะโอเคเนาะดีมาทุลาบีรถแต่บ้านบีตัวบีส่งยังเลยดีเปล่าเลยกูมาทุเนาะบารุเลยสุดอ๋อสมัยเราเช่าก็รู้ไรยังจะนี่ก็ได้เปล่าเลยหมดเลยตัวทุตัวไม่ส่งยังมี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 บีรถเบี้ยอะไรไหมเนาะดีมาดิลมิโอเช่าก็รู้ไรบีส่งยังดีมาตอนนี้อาจารย์เลยพี่ตัวเลยไอ้ที่เนี่ยเลยกูมาทุนเนาะมามาสู้ยิงที่เนี่ยเลยกูมาทุยาสู้ไปแล้วมาเจอเลยเนี่ยเชฟเบย์บ้านเนาะแต่พี่ตัวไปสู้ยิงดีมั้ยพี่ยิงสมัยโตนับแปดตองตันกูเจอไหมนับแปดตองตันกูเลยเบย์พ่อมีแต่เชฟทุ่มไหมพี่ยิงดีมั้ยเชฟตันทุนเนี่ยเปลี่ยนแปลงไหมฮัลโหลเนาะดีนับแปดตองอันนี้ไปแล้วจะเซดีสองมาเลยแม่แปะแม่ชักก่อนในใช่ไหมสามมาเลยแปะแม่ชักก่อนในใช่ไหมเซดันพี่เอาทุบตัวบ้านเนาะแต่ดูเรื่องเนี่ยเซดันพี่เอาทุบไปเปลี่ยนจีไหมเนาะโอเคเนาะดีมาสมัยทุบละจ้าสาบยงมาตัวลุเนาะสิบตันไปทุบเลยจีนี่ต้องเลี้ยงเช้าคนสิบตันเนาะสิบตันเหมียวยาวปีสูงยิ่งสมัยก้าดินยามาปงมันตายไปชักก่อนเลยเนี่ยเปลี่ยนชีไรไหมเนาะชักก่อนเลยเนี่ยเปลี่ยนชื่อเลยป่ะแม่พี่ลูกชิ้นสมัยแพทย์กวนเลยกูเจอมาเนาะดีมาพ่อมีต้องขาดแต่แม่ดีนี่แต่แกเราดีเนี่ยมาพ่อมีจีพี่มันเลยชิมบุโซดีเราเล่าเลยยาเด้เนาะตายดูแต่เช้าโทรไล่เด้พี่ลูกชิ้นดีนะเพื่อเลยมาดามิโอเลยตู้ยาจะแช่เลโก้อยู่บีรอไต่ดูต้องขาดโทรไล่แต่บ่เนาะด่าโซยินไต่แต่ทายสูบีแต่บ่ยาเลยทำโยเล่เล่าไล่แต่เนาะด่าโซแต่ทายยาบีปีเย็นเอาแต่ทายโทรไหมน่าตายยาบีต้องทายยาบีเนาะกูได้ปีเอาโทรไหมเลงาเช้าคนนี้ชิบีเอกูเนาะกูได้ตามโยกูได้ยาอังทูเมกูได้ยาบีโซยินดีเนียมาพอมีเนเชอร์ทูเมบีโลชิยินดีมาจีนี่นับเป้าจบีต้องเป้าเมียงมาไต่ชีตไต่ทูเมบีเย่พอมีเนเชอร์เปียนทูเมบีเย่จีนี่นับเป้าจบีต้องเป้าเมียงมาไต่ชีตัดทูเมตามโยยาบีเนาะพอมีนะคะพี่เองจีนี่ต้องเป้าเมียงมาตายสิทำอยู่ทำอยู่ยังไม่เนาะทำอยู่ยังไม่สูญตายกูกูได้เปลี่ยนเปลี่ยนทุ่มเอกูได้เปลี่ยนทุ่มเอสุรกะดีหากาจะได้ยาบีสูญน่าท้อสิตายบ่เนาะสิตายท้อทุ่มเอนี่เราหิเลยยาเลยเนาะไอ้ที่ตายกูบาดเจ็บหิเองต้องเลงา
ชาวขงชีนี่ลีชาวชีสุยนอดได้กูทำเยอะเปลี่ยนลงไหมเนาะทำเยอะเปลี่ยนลงบีเย็นดีมาปงมาใจพ่อมีนะเช่เปลี่ยนทูบีเย็นบีเย็นจีนี่นะเป้าโจบีต้องพังยังมาใจชีตะไทยเปลี่ยนทูไหมพ่อมีนะเช่จีนี่ต้องพังยังมาใจชีพ่อมีนะเช่จีนี่ต้องพังยังมาใจชีเนาะดีปองซันไตเปลี่ยนโทตั้วแมเปลี่ยน6ไตปี่อองเปลี่ยนโทอะลุเบ้ปัดแลโทละแมปัดแลโทปี้โลดีอซงโกยောက်ปี้ซูตะคาเปลี่ยนปะไปแมเนาะอะไตเบ้โทตั้วบาเนาะโอเคเนาะดีมาสมัยပြောละไตสมัยပြောละไตโทละแมซูยิงนอกซงมากั่วตี้ยะเดเนาะกั่วตี้ยะเดปี้โลชิงพ่อมี2แช่โทแมปี้ยิงปรมาซงปองมาชักกอลีเนะไตไตไถมาชักกอลีเนะวินเฉยไล่เดบอเนาะဒါမျိုးလေးရမယ်နော်ဒါဆိုရင်တဒန်းပြီးပြီနောက်ထပ်ဒီပုံစံတိုင်းနှစ်တန်းပြန်ထိုးမယ်ဒီပထမအစမှာဆိုရင်လေဖို့မီ3ချက်မတက်ချင်ဘူးဆိုရင်ဖို့မီတစ်ချက်ထိုးပြီးဆွမြပြောသလိုမျိုးဒီရင်ကြက်ကြက်မှာတိုင်ထိုးတစ်ခါအရင်ထိုးလိုက်နော်ရင်ကြက်ကြက်မှာတိုင်ထိုးတစ်ခါအရင်ထိုးလိုက်ပါပြီးရင်ဒီလိုမျိုးဒီနားလေးကိုကလော်ပြီးတော့ဒါမျိုးပြီးရင်နောက်ထပ်တချမ်းလေးကိုကလော်ပြီးဒါမျိုးလဲလှုပ်လဲရတယ်ဒါဆိုရင်တိုက်ရှိတတိုင်းဖြစ်သွားတာပေါ့နော်ပြီးလို့ရှိရင်ဒီမှာတိုက်ရှိ6တိုင်ရှိတယ်ဆိုတော့တိုက်ထိတ်လေးတွေမှာတပောက်မှာတတိုင်းနဲ့6တိုင်ပြီးအောင်ပြန်ထိုးသွားမယ်ဒီသူ့ပုံစံအတိုင်းပဲပြန်ထိုးမယ်နှစ်ပတ်နော်ဒီမှာ6တိုင်ပြီးအောင်အရင်ထိုးတိုင်ရှိ6တိုင်ဒါမျိုးပဲတိုင်ရှိ6တိုင်ပြီးသွားပြီဆိုရင်ဒီပေါက်လေးကိုရောက်တဲ့ချိန်မှာကြတော့ပုံမှန်တိုင်းပဲအပေါက်လေးပဲပြန်လုပ်မယ်နော်ဖွင့်ပြီးနှစ်ချက်ထိုးမယ်ပြီးရင်ဒီမှာတိုင်ရှိထိုးမယ်พอมีหน้าแช่โทมแห่ดีมาตายชีโทมแห่พอมีหน้าแช่โทมแห่ปี้ยิงสุเมตโดดีปုံซันต้ายเบ้เปลี่ยนปัดตัวมแห่ดีมาเนาะดาမျိုးดีปုံต้ายเบ้เปลี่ยนปัดมแห่อะซ้องกูยောက်ยิงชักก่อนเน่เฉ่มมแห่ปี้ยิงนอกถ้าเปลี่ยนตัดมแห่นอกถ้าดีปုံซันต้ายนอตตันเปลี่ยนปัดมแห่อะหลุမျိုးเนาะထိုးသွားပါနော်โอเคเนาะဒီမှာစွမြတ်ထိုးလာတာ3ဒန်း3ဒန်းများရောက်သွားပြီเนาะပုံမှန်တိုင်းဒီလိုမျိုးရမယ်ဒီလိုမျိုးရမယ်ဆိုရင်နောက်ထပ်တဆင့်ကိုတက်ဖို့အတွက်ဒီနားမှာဒီလိုမျိုးဖြစ်နေတယ်เนาะဒါဆိုရင်စွမြတ်တို့ဒီမှာပုံမှန်တိုင်းဖို့မီတစ်ချက်ထိုးပြီးတော့ဒီနားမှာတိုက်တိုင်ထောင်လိုက်မယ်เนาะစွမြတ်ထောင်ပြနေတယ်လို့မျိုးတိုက်တိုင်ထောင်လိုက်မယ်တိုင်တိုင်ရပြီဆိုရင်စမြတ်တို့ကဒီနေရာမှာအကွက်လေးတွေလုံးမယ်ဒီလိုမျိုးလေးတွေလုံးမယ်โอเคဒီနေရာမှာစမြတ်တို့တိုင်တိုင်ထောင်လိုက်မယ်နော်တိုင်တိုင်ထောင်လိုက်ပြီးရင်ဖွင့်ပြီးနှစ်ချက်ထိုးမယ်ဖွင့်ပြီးနှစ်ချက်ထိုးပြီးပြီဆိုရင်ဒီမှာတင်းနှင်းနှစ်ပေါက်ကြော်ပြီးသုံးပေါက်မြောင်းမှာတိုင်ရှိလေးထိုးမယ်နော်ဒါမျိုးပြန်ဖို့မီနှစ်ချက်ထိုးမယ်ဒီလိုရှိရင်တင်းနှင်းနှစ်ပေါက်ကြော်ပြီးသုံးပေါက်မြောက်မှာတိုင်ရှိထိုးမယ်ဒါမျိုးရပြီเนาะဒါဆိုရင်ဒီနေရာမှာဖို့မီနှစ်ခါထိုးမယ်ပြီးလို့ရှိရင်ဒီအောက်မှာကြတော့ဆွေမြတ်တို့ကတင်းနှင်းဆိုရင်ကုန်ပြီဖြစ်နေတယ်ဒါကြောင့်သူ့ကိုဒီဖို့မီပေါ့เนาะဖို့မီထဲမှာဒီလိုထိုးလဲရတယ်ဖို့မီပေါက်လေးထဲမှာထိုးလဲရတယ်ဒါမျိုးဒါမျိုးလှုပ်လိုက်မယ်နော်ဒီဝင်းထဲကိုရောက်သွားတာပေါ့နော်ပြီးလို့ရှိရင်ဒီဝင်းထဲကိုရောက်တဲ့ချိန်မှာတဒိုင်ဆိုပြီးတော့ယူလိုက်ပြီနော်ပြီးရင်
นาถ้าพ่อมีเป้าเทมาทุบไปทุบไหมเนาะสมัยก็เราเป้าเทมาไปทุบไหมด่าส่วนหน้าตายาบีพี่เองดีตายาที่มาก็ตัดหายส่วนต้องตายาบีพี่เองดีพ่อมีเป้าเลยเทมาก็ตัดหายส่วนเลยตายาบีนาถ้าพ่อมีตะเผาเป้าเทมาส่วนงาตายาบีพี่เองดีพ่อมีที่มาตัดหายตาสือชาวตายาบีพ่อมีเป้าเลยทำมาตายเนาะคนเนยาบีนอกถ้าพ่อมีเป้าเลยทำมาตายชียาบีสมัยเราพ่อมีเนเช่ชาอะไรสุดเลยเนาะพ่อมีเนเป้าเนเช่ชีเดเนาะตาเจ้านอกถ้าดีนอกส่งมาจารอดีมาตายตาสูยินดีลบงยามเอกูได้เปลี่ยนผิดไปป่ะเนาะ2 4 6 4 9ตามမျိုးย่ำมั้ยเนาะဒီလိုပုံရမယ်ဆိုရင်ဒီနားကိုရောက်ပြီဆိုရင်စုမြတ်တို့ကဖွင့်မီနှစ်ချက်ထိုးမယ်ပြီးရင်ပုံမှန်တိုင်း1 2နှစ်ပေါက်ကြော်ပြီး3ပေါက်မြောက်မှာတိုင်ရှိပြန်ထိုးမယ်ဖွင့်မီနှစ်ချက်ထပ်ထိုးမယ်ပြီးရင်1 2 3ပေါက်မြောက်မှာတိုင်ရှိထပ်ထိုးမယ်ฉีกะเนเน่ก่ายย่าเนเน่ตอกลุพ่อมี2แช่โทเมพี่หิงตี2กုံตวบีโซรออสาสุเมียเปียวตโลดีพ่อมีเยปอกเลแท้มาวินอยู่ไล่เม3คว้วเมี่ยวกูปอเนาะดาမျိုးตบอปอกเตเนาะดาโซยิงดีโลปုံซันเนตะบัดเปลี่ยนปัดตวเมดีปอกแท้มาวินโทไล่บีโซรอนอกถ้าพ่อมีเยตะบอกแท้มากะตะแช่โซยิง2ไตย่าเมပြီးရင်ဒီတိုင်ရဲ့ထိတ်မှာကတခါဆိုရင်3တိုင်ရပြီ4တိုင်ရပြီ5တိုင်ရပြီတိုင်ရဲ့ထိတ်မှာ6တိုင်ရပြီဖွင့်မီရဲ့ပေါက်လေးထဲမှာ9တိုင်ရပြီနောက်ထပ်ဖွင့်မီတပေါက်ရဲ့ပေါက်ထဲမှာ8တိုင်ရပြီနောက်ထပ်ဒီဖက်ချန်ကတိုင်ရဲ့ထိတ်မှာဆိုရင်9တိုင်ရပြီဒါမျိုးเนาะဒီလိုပုံစံဒီလိုပုံစံထိုးမယ်ဒါဆိုရင်ဆုမြတ်တို့ဒီလိုပုံစံနဲ့ဒီပုံစံနဲ့တပတ်လည်ထိုးလာမယ်เนาะတပတ်လည်းထိုးရင်ဒီမှာရှက်ကော်နဲ့ချိတ်မယ်ရှက်ကော်နဲ့ချိတ်ပြီးရင်ဒီတန်းလိုမျိုးပဲနောက်ထပ်ပြန်ထိုးမယ်เนาะဒီတန်းလိုမျိုးနောက်ထပ်3တန်းဖြစ်အောင်ပြန်ထိုးမယ်3ခွဲဖြစ်အောင်1 2 3 3ခွဲဖြစ်အောင်ပြန်ထိုးမယ်เนาะโอเคเนาะဒီမှာဆွေမတို့ထိုးလာတာလေဒီနားမှာနည်းနည်းရှင်းပြမှရမှာမို့လို့ဒီနားကိုရောက်ပြီးဆိုရင်1 4 6 8ခုပဲရှိမယ်ဒီဟာနဲ့လပောင်းမှာ9တိုင်ဖြစ်မယ်เนาะဒါကြောင့်ဒီဟာနဲ့ပေါင်းဖို့အတွက်ရှက်ကော်လေးနဲ့ချိတ်လိုက်ပါဒါဆိုရင်ဒီလိုမျိုးဖြစ်သွားမယ်เนาะဒါဆိုရင်ဆွေမတို့ဒီနားမှာပုံမှန်တိုင်းပဲတိုင်တိုင်ထောင်လိုက်မယ်เนาะတိုင်ကိုဖွင့်မီ3ချက်နဲ့သွားရင်လည်းသွားဆွေမပြောသလိုဖွင့်မီကြီးတွေမပါနေချင်ဘူးဆိုရင်လည်းဒီလိုမျိုးတိုင်တိုင်ပုံမှန်တိုင်းထောင်လိုက်မယ်เนาะပြီးရင်ဖွင့်မီ2ချက်ထိုးမယ်ပြီးလို့ရှိရင်ပုံမှန်တိုင်းပဲဒီတန်းမှာပြန်ထိုးသွားတော့မယ်။နော်ဖွင့်မီ2ချက်ထိုးပြီးရင်ဒီမှာထိုးဖွင့်မီ2ချက်ထိုးမယ်ပြီးလို့ရှိရင်ဒီမှာထိုးမယ်။နော်ဒီပြီးရင်ဒီပုံစံတိုင်းတူတူပဲပုံတိုင်းပြည့်အောင်ထိုးသွားမယ်နော်။ထိုးသွားမယ်ဒီဆုံးကိုရောက်ရင်လည်းဆားကပြောသလိုမျိုးပဲဒီမှာပေါင်းမယ်နော်။โอเคဒါဆိုရင်ထိုးသွားပါ3တန်းပြည့်တဲ့အထိโอเคဒါဆိုရင်ဒီမှာဆွမြဒီလိုမျိုး3တန်းပြည့်အောင်ထိုးလိုက်တယ်เนาะဒီပုံလေးရမယ်ဒီလိုဖြစ်သွားမယ်เนาะဒါဆိုရင်နောက်တစ်တန်းဆိုရင်တခါဆွမြတို့ကအာဗျောင်းပြန်ပြန်လုံးမယ်ပေါ့เนาะဗျောင်းပြန်ပြန်လုံးဖို့အတွက်ဒီကနေတိုင်မထောင်တော့ဘူးဒီနေ့တိုင်မထောင်ပဲနဲ့ဒီထဲကနေဝင်ထောင်မယ်เนาะဒါမျိုးဝင်ထောင်ပေးမယ်အဒါမျိုးဝင်ထောင်မှာမဟုတ်ဘူးဒီတိုင်းဒီနောက်တစ်ပေါက်ကိုရှက်ကော်လေးနဲ့တစ်ချက်ရွှေ့ပေးလိုက်ပါเนาะဒါမျိုးလေးပြီးမှအဲ့ဒီရှက်ကော်လုတ်လိုက်တဲ့ပေါက်ထဲမှာတိုင်ထောင်မယ်
นาะตะไทยาบีสุดะตะบอพี่ยินนอกตะบอกมาตะไทยณไทยพี่ยินไตไถ่มาตะไทยตองไทยพ่อมีแท้มาตะไทยเลไดนอกถ้าพ่อมีทํามาตะไทยงาไทยไตไถ่มาตะไทย6ไทยพ่อมีทํามาตะไทยคนเนตไทยเนาะนอกถ้าตะไทยนะเบมา7ไทยพี่เองตู้เยนะเบก็ไตมาตะไทยဆိုရင်9ไทยยาบีทําမျိုးยาบีเนาะဒီမှာဒါမျိုးရပြီဆိုရင်နောက်ထပ်ဒီနေရာမှာကြာတော့အကွက်လေးလုံးမှာဆိုတော့ဖွံမီးနှစ်ချက်ထိုးမယ်တင်းနှင်းနှစ်ပေါက်ကြော်ပြီးသုံးပေါက်မြောက်မှာတိုင်ရှိထိုးပါမယ်နော်ဖွံမီးနှစ်ခါထိုးမယ်ပြီးလို့ရှိရင်တင်းနှင်းနှစ်ပေါက်ကြော်ပြီးသုံးပေါက်မြောက်မှာတိုင်ရှိထိုးမယ်နော်ဖွံမီးနှစ်ခါထိုးမယ်တင်းနှင်းပြီးရင်တိုင်ရှိကိုဒီမှာဝင်ထိုးမယ်ဒါမျိုးဒီလိုပုံစံနဲ့ပဲဆွေမြတို့ပြန်ပြီးတော့ထိုးသွားရမယ်နော်ပြောချင်တာက3ချောင်းပြည့်အောင်ထိုးလိုက်ပြီးရင်ဒီအောက်ဒီတန်းလိုမျိုးနောက်ထပ်အကွက်ပြောင်းလိုက်နဲ့ကိုလိုချင်တဲ့ပုံစံကိုလိုချင်တဲ့အရှိလောက်ရအောင်ထိအခုဆွေမြထိုးပြတဲ့အကွက်လေးတွေတိုင်းပြောင်းပြန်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 ထိုးโอเคเนาะဒီမှာဆွေမြထိုးလာတာဒီလိုမျိုးရေးမယ်ဆိုရင်1 2 3 4 5 6 9ဒီလောက်ရအောင်ထိုးလိုက်တယ်เนาะဘယ်နဲ့လက်မရှိလဲဆိုတာတော့အခုမှတိုင်းမှာအဲဒီနာတိပေါ့เนาะဒီနာတိတိုင်းမယ်ဆိုရင်ဆယ်လက်မခွဲလောက်ရှိမယ်ဒီအောက်ကအောက်ခံမပါပဲလीเนาะဆယ်လက်မခွဲလောက်ရှိမယ်โอเคဆွေမကတော့ဒီလောက်နဲ့ပဲတော်လိုက်တယ်เนาะဒီတိုင်းအများကြီးထိုးမယ်ဆိုရင်လည်းထိုးလို့ရတယ်ဒီတိုင်းရှိပြီးတော့ပေါ့เนาะထိုးမယ်ဆိုရတယ်ပြီးရင်ဒီကိုထိုးခြင်းတဲ့နေရာကိုရောက်ကိုလိုခြင်းတဲ့အရှိရပြီဆိုရင်ဆွေမတို့ကပုံမှန်တိုင်းတိုင်ဒိုလေးနဲ့ပတ်မယ်ဒီလိုမျိုးတိုင်ဒိုလေးနဲ့နှစ်တန်းလောက်ပတ်မယ်နော်ဆွေမကတော့ပုံမှန်တိုင်းပဲဘာမှထွတွေတူတူမရှိတော့ဘူးတစ်ပေါက်မှာတစ်ချက်တစ်ချက်နဲ့တိုင်ဒိုပတ်တော့မယ်နော်တဒန်းသုံးမဟုတ်နှစ်တန်းကြိုက်တလောက်ပတ်လို့ရတယ်သူများတွေဆို3 4 5တန်း6တန်းလောက်ထိလဲပတ်တာရှိတယ်ဒီလိုမျိုးအလဲမှာဆိုရင်လဲ1 2ထိုးမယ်ပြီးရင်ပေါက်ထဲမှာ1အဲ့လိုနဲ့တိုင်တို့ပြန်ပတ်မယ်နော်တိုင်တို့ပြန်ပတ်သွားပါပတ်โอเคเนาะဒီမှာဆွေမြထိုးလာတာတပတ်လဲပြီးသွားပြီဆိုရင်လဲပုံမှန်တိုင်းရက်ကုန်နဲ့ချိန်မယ်ရက်ကုန်နဲ့ချိန်ပြီးနောက်ထပ်တစ်ပတ်ပတ်ချင်သေးတယ်ဆိုလဲပတ်ပါဖွံမီးတစ်ချက်တက်ပြီးဆွေမြလည်းနောက်ထပ်တစ်ပတ်ပတ်အောင်မယ်ပေါ့နော်နောက်ထပ်တစ်ပတ်ပတ်ပါမယ်အလိုပုံမှန်တိုင်းတိုင်ဒိုလေးတွေနဲ့နောက်ထပ်တစ်ပတ်ပတ်သွားပါနော်ပြီးလို့ရှိရင်ကြိုးလို့ဖို့အတွက်ပြပေးမယ်နော်ပတ်သွားပါပတ်သွားပြီးလို့ရှိရင်ပြန်ကြည့်မယ်နော်โอเคဒီမှာဆွေမြပတ်လည်နောက်တစ်ပတ်လည်ပြန်ထိုးလာတာအဆုံးကိုရောက်တာ ਨੇ ဒီနေရာမှာပုံမှန်တိုင်းပဲရက်ကုန်နဲ့ဆုံးသက်လိုက်တယ်ပြီးလို့ရှိရင်ဆွေမြတ်ကြိုးထဲမဲ့နေရာတီးတီးကိုချလိုက်တယ်เนาะကြိုးထဲမှာကဒီလိုမျိုးထဲမှာဒီနေရာလေးကိုလေဆွေမြတ်ကဒီလောက်ပဲထားတယ်เนาะအလဲအနေရာလေးအရန်ကြီးကျဲနေရင်လည်းမလှတော့ဘူးเนาะအိတ်ကလေဒီမှာ6လက်မခွဲကြကြော်လေးလောက်ရှိမယ်နော်6လက်မခွဲကြကြော်လေးလောက်ဒီလောက်လေးထားလိုက်တယ်ပေါ့နော်ပြီးရင်ညီညီမျှမျှခွဲယူလိုက်ပြီးတော့မှတ်ကြိတ်လေးတွေချိန်တယ်ဒီနားမှာဘယ်နှခုရှိတယ်ဆိုရင်ဒီနားမှာလည်းဘယ်နှခုရှိရမယ်ဒီနဘေးမှာဘယ်နှခုရှိတယ်ဆိုရင်ဒီနဘေးမှာလည်းဘယ်နှခုရှိရမယ်အဲ့လိုလေးခွဲယူလိုက်ပါဒါဆိုရင်ဆွေမြတ်တို့ဒီကနေပြီးတော့ပုံမှန်တိုင်းပြန်ထိုးမယ်ပေါ့နော်ပုံမှန်တိုင်းဖွံ့မီးတစ်ချက်တက်ပြီးတော့တိုင်ဒိုလေးပြန်ထိုးမယ်တိုင်ဒိုကိုထိုးပြီးဒီမှတ်ကြိတ်လေးချိန်ထားတဲ့နေရာထိရောက်အောင်ဒီနာဒီရောက်အောင်တိုင်ဒိုထိုးမယ်နော်ဝါလေးလားရောက်โอเคเนาะဒီမှာဆွေမြထိုးလာတာဒီမှတ်ကြိတ်လေးချိန်ထားတဲ့နေရာရောက်ပြီเนาะဒါဆိုရင်မှတ်ကြိတ်လေးဖြုတ်ပြီးလို့ရှိရင်ဒီမှတ်ချက်ချိန်ထားတဲ့ထဲမှာတစ်ပေါက်ထည့်မယ်เนาะပြီးလို့ရှိရင်ဒီနေရာမှာဖွံ့မီးတရားထိုးမယ်ဖွံ့မီးကိုအရင်ကြီးလဲကျင့်နေအောင်မဟုတ်ပဲနဲ့ညီညီလေးရောက်အောင်ယူပေးပါเนาะ
พ่อมีเตียบีอ่างทูตัวไหมเนาะโอเคเนาะดีมาพ่อมีเตียทูบีตัวบีสูยินเลยสมัยโดดีเพิ่มมาดีเอาวายังเลยชีเดนเนียมาเหมือนเชยไหมดีเชยได้จริงมาพ่อมีเลโก้เตียมันเลยอ่างอยู่ไปบ้านเนาะดามิโอไตโดเน่เหมือนเชยไลไหมไตโดนะเชยบีบีสูยินสมัยโดปงมาไตทูตัวไหมไตโดเลยเปลี่ยนทูตัวไหมฮูเบ้มาเจ็กนาโกยาวเดทีเนาะมาเจ็กนาโกยาวเดทีเปลี่ยนทูลาไหมดีเอาก็มาเจ็กนายาวบีสูยินพ่อมีเตียทูไหมยินดีมาเชยไหมบีโลชิยินพ่อมีเลยอ่ะไตโดเลยเนี่ยดีอ่ะสองโกยาวเดทีเปลี่ยนทูลาไหมเนาะโทรตัวบ้านเนาะโจ้หนักคู่พี่ตัวอ๋อโอเคเนาะดีมาโทรละด่าโจ้เลยเนี่ยโจ้ยาบีเนาะดีเพนเนี่ยหูเบ้ไปลูกชิ้นปงพันใจแต่งโทรเลยโทรละด่าดีส่งกูยาบีเนาะดีส่งกูยาบีส่วนยิ่งดีมาชักก่อนเนี่ยเชยไล่แม่ชักก่อนเนี่ยละเลยเชยแม่เนาะสมัยเชยไล่ดำละพี่ตัวลูกชักก่อนเนี่ยเชยบ้านแม่ยี่ยังพ่อมีตะแช่แต่ปีรอที่มาตายดูเรื่อยเปลี่ยนทูบามะตายดูเรื่อยก็ดีพ่อมีนายเอาได้ที่ทูลาบานเนาะที่พ่อมีนายเอาอย่างเปลี่ยนจิ้มเนาะทูลาละที่พ่อมีเลนายเอาปีโซยินเลยพ่อมีปอมาสมัยดูตายดูเรื่อยทูตัวเมเนาะดีโลมิโอพ่อมีเอปังลีเทโกแอทเทบีดอพ่อมีเตยาสุยินจะพามาตะเช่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 เนี่ยเตยาบีอ๋องทูตัวเมเนาะดีโลดีโลมิโอเตยาบีอ๋องทูเมพ่อมีเลเรโกทูลาบีบีโลดีน่าอยากบีสุยินเลยดีน่าอยากไปสูงเลยดีมาเลยตั้งโทรเลยด้วยโทรตัวแม่พ่อมีน่าอยากเลยโทรละแม่ปีนดีน่าอยากไหมดีน่าอยากไหมสูงเลยตั้งโทรเลยโทรละไปรอดีมาสัตว์แม่ส่งกูอยากไปลูกชิ้นน่าจะแทนเปลี่ยนโทรไหมบ่เนาะเป็นแทนไหมโทรลอยาเลยสมัยก่อนโทรเช่นแต่เราโทรลอยาเลยบ่เนาะเช้ากอดแทนไหมปีนพ่อมีจะเช็ดแต่ไปรอโทรละไอ้เจ้าจูเลกูไปเล่าที่ยาจึงเลยปอนเนาะตรงด้านโทรมาละเรื่องด้านโทรมาละเปลี่ยนบีรอโทรตัวอะไรอย่างมาเป็นเนาะโอเคด่าสุยโทรบีโลชิ่งเปลี่ยนโอเคเนาะที่มาสมัยโตสมัยเปลี่ยนตัวเมียวกูโทรจริงแต่แล้วไปเลยโทรละบีสุยทำเมียวปงจันเลยพี่ตัวเมย์ไอ้กะบีอะไรเลยโทรเมย์โทรบีกะไรเมย์ไอ้กะไรเมย์มึงกูเชยไรเมย์ทำเมียวเลยถ้าสูยิ่งสมัยเราแย่เลยต้องพิลูยาบีบอนะขีนะตาลมิวเลยแต่แกลูกคุณสมัยพี่อาร์ตเลยกงจังเลยริมหายูอาเป็ดชินเนสูยิ่งเนาะดีสมัยสมัยหายูอาเป็ดลูยาบาร์เนาะท้ายนั่งกันด้วยยาวบาร์เนาะชีด้วยกงลงบาร์ไปโอเคถ้าสูยิ่งดีวิดีโอเลยก็ดีมาเป็นส่งตาไล่ปามเนาะอารมณ์สิบปีจะบาร์สิเช่น